哎，没叫人，没叫人了。叫人，叫人了。哪里？哎，那不是那个吗？တော့ဥပမာတော့ပြောနေလားလာအိမ်နဲ့ဘယ်လိုဖြစ်နေလဲမသိဘူးတော့ကိုရဟိုမှာလူဖြစ်နေတာလာဟိုမှာလူဖြစ်လာ公标价哪里对了？哎呀，标价了，哎呀，标价了吧？那个，你要买了？哦，这边现在出来没？那我们是冷冻的，高咱们